ວາມສົດຊື່ນແຈ່ມໃສແຫ່ງຈິດແຫ່ງໃຈ ແຫ່ງສີນແຫ່ງທຳ ຈົ່ງບັງເກີດມີແກ່ຕົນຍາດໂຍມທັງຫຼາຍໂດຍທົ່ວກັນທຸກທ່ານທຸກຄົນໃນໂອກາດນີ້. ເອົາໂອກາດຕໍ່ໄປ ອາດຕະມາພາບ ຕາງໜ້າຄະນະສົງ ຈະໄດ້ກ່າວສຳໂມທະນີຍະຄາຖາ ອັນເປັນຫຼັກທຳຄຳສອນໃນທາງພຸດທະສາສະໜາ ເພື່ອສະດັບສະຕິປັນຍາຂອງພວກເຮົາທ່ານທັງຫຼາຍສືບຕໍ່ໄປຕາມສົມຄວນ. ແກ່ໂອກາດ ແລະ ເວລາອັນຈະເພິ່ງມີ ກໍຂໍໃຫ້ພວກເຮົາທ່ານທັງຫຼາຍຈົ່ງໄດ້ຕັ້ງໃຈສະດັບຮັບຟັງ ເພື່ອຊິນຳໄປເປັນຂໍ້ຄິດໃນການປະຕິບັດກິດຊີວິດປະຈຳວັນ ເພື່ອໃຫ້ເກີດປະໂຫຍດແກ່ຕົນເອງ, ແກ່ຄອບຄົວ, ແກ່ເຮືອນຊານ, ແກ່ປະເທດຊາດ, ແກ່ພຸດທະສາສະໜາ ສືບຕໍ່ໄປໃນໂອກາດນີ້. ເອົາກະ ເອົາມືລົງກໍໄດ້ ມັນຊິເມື່ອຍ. ກ່າວສຳໂມທະນີຍະຄາຖາ ຫຼືວ່າຟັງເທດ ນັ່ງຂັດສະໝາດກໍໄດ້ພໍ່ໃຫຍ່ ມັນຈັ່ງນັ່ງສະບາຍ. ບໍ່ເປັນຫຍັງດອກ ມັນຈະສູ່ນັ່ງຢຽດແຂ້ງ ນັ່ງຂັດສະໝາດ. ໄດ້ຫັ້ນແຫຼະ ເຮົາບໍ່ຝຶກ ມັນກໍເລີຍບໍ່ໄດ້ນະ. ເຮົາຝຶກຫຍັງກໍໄດ້ແນວນັ້ນແຫຼະ. ໄປຝຶກຈັກ 3 ເດືອນ ຈັບນັ່ງຄອງມອກຢູ່ຫັ້ນ ເອົາໄມ້ໜີບໄວ້ບາດຈັ່ງບໍ່ຕິງໄດ້. ຝຶກຈັ່ງໃດກໍໄດ້ຈັ່ງຊັ້ນແຫຼະ. ເບິ່ງພວກເຮົາຝຶກສູບຢາ ຝຶກຄ້ຽວໝາກຫັ້ນເດ້ ສູບມາແຕ່ເກີດຊະບໍ ຊຸມມື້ນີ້ນະ. ເກີດມາກໍບໍ່ໄດ້ຄ້ຽວໝາກ ຕົວຜູ້ເຖົ້າກໍບໍ່ໄດ້ສູບຢາ ແມ່ນຕົວະ. ມາຝຶກເອົາໃໝ່ເບິດຫັ້ນແຫຼະ. ຝຶກທຳອິດກໍປູນກິນປາກ ມັນຊິງ່າຍຊະບໍນະ. ກໍຍັງອົດເອົາໄດ້ດຽວນີ້. ຝຶກສູບຢາ ແຄ້ນຄັກ ບໍ່ຈັກໄອຈັກຈາມ ຜູ້ແຕ່ອອກດັງທຳອິດນະ. ຝຶກກິນເຫຼົ້າ ມັນຊິງ່າຍຊະບໍ ຫຼັບຕາກິນພຸ້ນຕົວະ ແມ່ນຕົວະ. ບາດສຸດທ້າຍຄືກິນເປັນຊະບັດ ກິນເຫຼົ້າກິນເບຍ. ມີຢູ່ບໍ່ພໍ່ແມ່ປ້ອນ ເອ ເອ ບັກຫຼ້າ ອີຫຼ້າ ຄຳແພງ ກິນເຂົ້າບໍ່ແຊບ ກິນເຫຼົ້າຈັກເປັກເນາະ ອ້ຳ ອ້ຳ ລູກອ້ຳ ມີຊະບໍ? ບໍ່ມີຜູ້ໃດສອນດອກ ພວກເຈົ້າໄປຝຶກກິນເອງເບິດ ບໍ່ເຊົາເລີຍ ໄປຫັດກິນເອງເບິດ. ກິນໄປກິນມາກໍກາຍເປັນຂອງແຊບຂອງນົວ ໄປຝຶກກິນທັງນັ້ນແຫຼະ. ກິນເຂົ້າທຳອິດແມ່ຫຍ້ຳປ້ອນ ຕໍ່ມາກິນເຂົ້າເມັດເປັນ ຈ້ຳຫັ້ນຈ້ຳນີ້ ແມ່ກໍເອົາລີ້ນແຕະເບິ່ງສາກ່ອນ ຢ້ານມັນເຜັດລູກ. ເບິ່ງດູຄວາມເພິ່ນຮັກ ແຕ່ພວກເຮົາບໍ່ໄດ້ສົນ ບາດສຸດທ້າຍຝຶກກິນໄປທົ່ວທີບທົ່ວແດນບາດນີ້ ຕິດກາຍເປັນຂອງແຊບຂອງນົວ. ກິນແລ້ວ ແລ້ວກໍເມົາ ເວົ້າໄປຄືຜີບ້າເດ້ ບັນລາຍໝາກໄມ້ໄປເລີຍ. ເສຍຮອດສຸຂະພາບສາລະພັດເລີຍ ໃຫ້ມັນຝຶກໄດ້. ທີນີ້ ຟັງເທດ ແຕ່ຄັ້ງພຸດທະການວ່າ ກ່າວສຳໂມທະນີຍະຄາຖາ ຄືກ່າວຄຳອະນຸໂມທະນາ ຂອບອົກຂອບໃຈ ຊື່ນຊົມຍິນດີນຳຍາດໂຍມທີ່ທຳບຸນ. ອັນນີ້ມັນເປັນປະເພນີ ພຸດທະປະເພນີ ພະພຸດທະເຈົ້າເພິ່ນໃຫ້ພະສະແດງທຳ ຫຼືວ່າເວົ້າບ້ານເຮົາເພິ່ນເອີ້ນວ່າເທດຫັ້ນນະ. ຍາມໂຍມຖວາຍພັດຕາຫານ ແລ້ວພະຕ້ອງເທດໃຫ້ຟັງ. ເທດກະ ເທດສະນາແປວ່າສະແດງ ຊີ້ບອກເຫດຜົນຫັ້ນນະ ໃນການສ້າງນ້ຳກະທຳບຸນ ເຮົາຊິໄດ້ເຮັດຖືກ. ນີ້ແຫຼະ ເຮົາບໍ່ຄ່ອຍໄດ້ຟັງເທດ ເຮັດມັນຍາກເຫຼືອເກີນເລີຍ ຄັນບໍ່ໄດ້ຟັງຫັ້ນນະ. ເຫັນບໍ່ ເຂົາເຈົ້າເຮັດ ຊິເຮັດບຸນແຕ່ລະທີນີ້ ໂອ້ຍ ມັນຫຍຸ້ງຂະໜາດເລີຍ. ຈິງໆ ມັນບໍ່ແມ່ນເລື່ອງຍາກເດ້ ທຳບຸນນະ ມັນງ່າຍຄືຫຍັງນີ້ ງ່າຍທີ່ສຸດເລີຍ ຄັນເຂົ້າໃຈເຮັດນະ. ບຸນມັນຄືຫຍັງ? ເຮົາບໍ່ເຂົ້າໃຈເນາະ ເຮົາກໍເລີຍຍາກຫັ້ນນະ. ຈິງໆ ແລ້ວງ່າຍທຳບຸນ ຖ້າເຂົ້າໃຈ. ສ່ວນຫຼາຍເຮົາບໍ່ເຂົ້າໃຈບຸນ ເຮົາກໍເລີຍເຮັດບຸນຍາກ. ບຸນເວົ້າໂດຍເຫດຄືການທຳຄວາມດີດ້ວຍກາຍ ວາຈາ ໃຈ. ແນ່ ມັນງ່າຍບໍ່ບາດນີ້? ເວົ້າໂດຍເຫດນະ ແຕ່ເວົ້າໂດຍຜົນຄືຄວາມສຸກ. ກໍແນ່ນອນແຫຼະເນາະ ຄິດດີທຳດີ ກໍມີຄວາມສຸກ. ເຮົາບໍ່ເຂົ້າໃຈບຸນ ມັນກໍເລີຍເຮັດບຸນຍາກ. ທາງນຳມາເຊິ່ງບຸນມີຢູ່ 10 ຢ່າງ. ທາງຊິກໍ່ໃຫ້ເກີດບຸນນະ ຟັງໄວ້. ພວກຢາກຈະຄຸຍກັນຕິ ມັນຈັ່ງຊິເຂົ້າໃຈ. ພວກເຈົ້າໄດ້ລົມກັນຢູ່ເວລາຟັງເທດ ເຮົາເລີຍບໍ່ເຂົ້າໃຈ. ແຕ່ວ່າຖາມພັດບໍ່ໄດ້ຈັກເດ້ຫັ້ນນະ ບໍ່ຮູ້. ໃນເມື່ອບໍ່ຮູ້ ເຮົາກໍເຮັດບໍ່ຖືກໂລດແຫຼະ. ອົດເອົາ ອົດເອົາໃຫ້ຟັງເທດຈົບຈັ່ງເວົ້າກັນ. ມັນຈັ່ງບໍ່ລົບກວນເດີ. ຄັນເວົ້າກັນ ອາດຕະມາກໍຊິບໍ່ເທດ ກໍຊິສັນເຂົ້າເສີຍ ເພາະວ່າມັນບໍ່ເຄົາລົບຫັ້ນນະ. ເພາະນັ້ນ ບໍ່ເວົ້າກັນ ຟັງແລ້ວມັນຮູ້ສຶກວ່າຈັ່ງໃດ ບໍ່ສະບາຍໃຈ. ພະພຸດທະເຈົ້າຍັງບໍ່ເທດເດ້ ຖ້າບໍ່ເຄົາລົບເພິ່ນຊິບໍ່ເທດເລີຍຫັ້ນນະ ມັນຊິເປັນບາບ. ເກີດມາກໍຊິປຶກຊິໜາຫັ້ນນະ. ຄືໃຫ້ຄວາມເຄົາລົບທຳ ມັນເສຍດາຍຫັ້ນນະ ເສຍດາຍເດ້ເນາະ. ທຳມະເປັນຂອງປະເສີດ. ເຮົາຄວນຈະເຄົາລົບ ໃຫ້ຄວາມເຄົາລົບ ເວລາເພິ່ນເທດກໍຟັງ ຟັງ ເຮົາຊິໄດ້ນຳໄປປະພຶດຖືກຫັ້ນເດ້. ນີ້ແຫຼະຄືເຮົາຊິເຮັດບຸນນີ້ແຫຼະ. ຖ້າເຮົາບໍ່ໄດ້ສຶກສາ ເຮົາບໍ່ເຂົ້າໃຈ ມັນເຮັດຍາກເຫຼືອເກີນຫັ້ນນະ ວຸ່ນວາຍເລີຍ. ເຫັນບໍ່ ເຂົາເຈົ້າເຮັດຜ່ານມາ ເຮົາເຫັນນະ ຈັກແມ່ນອີ່ຫຍັງຕໍ່ອີ່ຫຍັງ ມາລຸງຕຸງນັງເລີຍ ແມ້ແຕ່ງານສົບ. ອາດຕະມາບໍ່ຍາກເດ້ ງານສົບພໍ່ອາດຕະມານະ ອາດຕະມາເຮັດບໍ່ໄດ້ຍາກຈັກດີ້ ງ່າຍທີ່ສຸດເລີຍ. ເຮົານີ້ຫຍຸ້ງໂລດ ຖ້າບໍ່ເຂົ້າໃຈ. ກໍຊິເປັນງານດຽວໃນບ້ານອາດຕະມາເລີຍ ທີ່ອາດຕະມາໄປເຮັດໃຫ້ເຂົາເຈົ້າເບິ່ງເປັນຕົວຢ່າງ. ໂອ້ຍ ເຮົາບໍ່ເຂົ້າໃຈນີ້ ຜູ້ຊິບວດກໍຊິບວດເດ້ບາດນີ້ ຜູ້ຊິບວດຂາວກໍຮ່ວນຢູ່ ຜູ້ຊິບວດເຫຼືອງກໍຮ່ວນຢູ່ບາດນີ້. ອາດຕະມາບໍ່ໃຫ້ໃຜບວດເລີຍ. ເປັນຫຍັງຈຶ່ງບໍ່ໃຫ້ບວດ? ມັນຊິມາບວດຕາຍຫຍັງຄາວດຽວ ມັນຊິໄດ້ຈັ່ງໃດ? ຊິບວດຈູງ ເພິ່ນວ່າຊັ້ນເດ້. ໂອ້ຍ ຂ້ອຍບວດມາ 20 ກວ່າປີແລ້ວ ຂ້ອຍຈົນຈູງໄດ້ແລ້ວ ພໍ່ແມ່ຂ້ອຍ ບໍ່ໃຫ້ໃຜມາຈູງດອກ. ອາດຕະມາຟາດເອົາເລີຍ. ມັນຊິຈູງໄດ້ຈັ່ງໃດ ເຈົ້າຂອງກໍບໍ່ຮູ້ສິນຈັກໂຕບາດ ຍາຄູພາເວົ້າຢູ່ສິນນັ້ນກໍໄດ້ ຈູງເຈົ້າຂອງກໍຍັງບໍ່ໄດ້ເລີຍ ເພິ່ນຊິມາຈູງຜູ້ອື່ນອີກ. ອາດຕະມາວ່າ ຂ້ອຍນີ້ ຂ້ອຍຈູງພໍ່ຈູງແມ່ ຈູງບ້ານຈູງເມືອງ ຈູງເຂົ້າສິນເຂົ້າທຳ. ຜົນສຸດທ້າຍບໍ່ມີໃຜກ້າໄດ້ ຢາກໃຫ້ບວດກໍບວດວ່າ ບໍ່ໃຫ້ສິກເດ້ ຖ້າສິກພ້ອມຂ້ອຍ ຜູ້ໃດຊິບວດ ກໍເລີຍວ່າ ບໍ່ມີໃຜກ້າເລີຍບາດ. ນັ້ນແຫຼະ ເຮັດແບບງ່າຍໆ ບໍ່ມີພິທີລີຕອງຫຍັງເລີຍນັ້ນແຫຼະ ຄືໃຫ້ເຂົ້າໃຈເອົາ ເຕັມໄປດ້ວຍຄຸນຄ່າຫັ້ນນະ. ນີ້ ສ່ວນຫຼາຍເຮົາມາເວົ້າແຕ່ປາຍເຫດມັນບຸນຫັ້ນນະ ບໍ່ເວົ້າຕົ້ນເຫດ. ເວົ້າປາຍເຫດແລ້ວເນາະ ເຫັນຄົນສຸກຮັ່ງມັ່ງມີ ໂອ້ຍ ບຸນເຂົາເຈົ້າ ນັ້ນຄືປາຍເຫດ. ແທນທີ່ວ່າເຫັນເຂົາຮັ່ງ ເຂົາເຮັດຈັ່ງໃດເຂົາຈັ່ງຮັ່ງ ນີ້ຕົ້ນເຫດມັນຢູ່ນີ້. ເຮົາຄວນຈະຄົ້ນ ບຸນຄືກັນນັ້ນແຫຼະ ເຮົາເວົ້າແຕ່ປາຍເຫດເນາະ ເຮົາບໍ່ເວົ້າຕົ້ນເຫດ. ນີ້ເຫດຂອງບຸນ ທາງນຳມາເຊິ່ງບຸນມີ 10 ຢ່າງ. ເຮົາບໍ່ເຂົ້າໃຈ ເຮົາກໍເຮັດໄປຊື່ໆນະ. ທີແລກເລີ່ມແຕ່ທານນາໄມ ບຸນສຳເລັດໂດຍການໃຫ້ທານ. ທານຍັງຊອຍອອກໄປສາມຢ່າງພຸ້ນ. ມີຫຍັງແດ່? ອາມິສະທານ, ອະໄພຍະທານ, ທຳມະທານ. ທານກໍເປັນສາມພຸ້ນ ແຕ່ວ່າເຮົາເຂົ້າໃຈແຕ່ຢ່າງດຽວ ອາມິສະທານ. ນະ ກໍຫາຕັ້ງແຕ່ສິ່ງຂອງຫຍັງ ປັດໄຈ ໄທຍະ ຫຍັງຕ່າງໆ ມາທານ ເຄື່ອງຢູ່ຂອງກິນ ເງິນທອງ ເງິນຄຳກຳແກ້ວ. ຖ້າບໍ່ມີເງິນເດ້ ບັດນີ້ຊິທຳບຸນເປັນສະບາຍ. ຈິງໆ ບໍ່ມີເງິນກໍທຳບຸນໄດ້. ໂອ້ ເວົ້າດັງເນາະ ເທດຢູ່ບໍ່ ມັນກວນວ່າຈັ່ງໃດ ຍາກເນາະ ຄົນເນາະ. ຖ້າບໍ່ມີເງິນ ເຮົາກໍເຮັດບຸນບໍ່ໄດ້ ເພາະເຮົາບໍ່ເຂົ້າໃຈບຸນເດ້. ຈິງໆ ແລ້ວ ເວົ້າດີ ທຳດີ ຄິດດີ ມັນກໍເປັນບຸນຄືກັນ. ບຸນທີ່ບໍ່ຕ້ອງທານກໍມີ ທານທີ່ບໍ່ເປັນບຸນກໍມີຫັ້ນນະ. ເອົ້າ ບຸນທີ່ບໍ່ຕ້ອງທານ ເຮັດແນວໃດຄືວ່າຊິເປັນບຸນ? ສິນຫັ້ນເດ້ ຮັກສາສິນຫັ້ນກໍເປັນບຸນຄືກັນ. ເຫັນບໍ່? ໄດ້ທານບໍ່? ມັນກໍເປັນບຸນຄືກັນ. ມັນຊິໄດ້ທານ ໄດ້ເສຍເງິນ ມີແຕ່ຢ່າງດຽວ ຄືອາມິສະທານ. ນອກຈາກຫັ້ນເກົ້າຢ່າງ ບໍ່ໄດ້ເສຍເງິນ. ເບິ່ງດູ ແຕ່ເຮົາມາບີບຄັ້ນເອົາແຕ່ຢ່າງດຽວ ຄິດເດ້. ເພາະຫຍັງ? ເພາະເຮົາບໍ່ສະຫຼາດ ເພາະເຮົາບໍ່ໄດ້ຟັງ. ໄອ້ທານທີ່ບໍ່ເປັນບຸນກໍມີ. ເຮັດຫຍັງບໍ່ເປັນບຸນ? ທານສັດ ໄປໃຫ້ເຂົາຂ້າ ມັນບໍ່ໄດ້ເປັນບຸນເດ້ຫັ້ນນະ. ພະພຸດທະເຈົ້າວ່າບໍ່ເປັນບຸນ. ບໍ່ເປັນບຸນ ຊິເປັນຫຍັງ? ຄິດເອົາ. ທານສັດຕາອາວຸດ ບໍ່ເປັນບຸນ. ທານນ້ຳເມົາ ບໍ່ເປັນບຸນ. ທານຢາພິດ ບໍ່ເປັນບຸນ. ເຫັນບໍ່? ທານທີ່ບໍ່ເປັນບຸນກໍມີ. ທານມີສາມ ອາມິສະທານ ຕໍ່ມາອະໄພຍະທານ ສູງຂຶ້ນມາກວ່າຫັ້ນ ສູງກວ່າໃຫ້ອາມິດເດ້ ໃຫ້ອະໄພຍະທານນີ້ນະ. ສູງຂຶ້ນມາກວ່າຫັ້ນອີກ ໃຫ້ທຳມະທານ. ການໃຫ້ທານນີ້ ເຮົາທານເກັ່ງປານໃດ ເຮົາກໍຍັງບໍ່ຢາກລອດຈາກນະລົກດອກ. ນະລົກກໍຍັງລໍເຮົາຢູ່ ແມ່ໃຫຍ່. ເອົ້າ ຄືວ່ານັ້ນນະ ທານນະ ຈິດໃຈຄົນມັນກໍຍັງຕ່ຳຢູ່ໃດ໋ ຍັງສໍ້ ຍັງໂກງໄດ້ຢູ່ ຍັງຂີ້ຕົວະເປັນຢູ່ໃດ໋. ອັນທານເກັ່ງໆ ຫັ້ນກໍໄດ້ ຍັງຊິໂລບເອົາຂອງເຂົາໄດ້ຢູ່ໃດ໋ນະ. ຫັ້ນແຫຼະ ມັນກໍບໍ່ມົ້ມຈາກນະລົກຄືເກົ່າ. ເພາະສະນັ້ນ ຂະຫຍັບຂຶ້ນມາອີກ ເໜືອທານຍັງມີອີກ ສິນລະໄມ ບຸນສຳເລັດດ້ວຍການຮັກສາສິນ. ນີ້ຄັນມີສິນ ທຸກຄົນມີສິນ ມັນບໍ່ຕົກນະລົກ ມັນປອດໄພເດ້ ມັນມີສິນນະ. ນີ້ຄົນມັນເດືອດຮ້ອນຊຸມື້ ຍ້ອນຄົນບໍ່ມີສິນ. ຢູ່ນຳກັນ ນັ່ງໃກ້ກັນ ກໍຍັງໄວ້ໃຈກັນບໍ່ໄດ້ເລີຍເດ້ດຽວນີ້ ຈອບຊິສໍ້ຊິໂກງກັນຢູ່ເດ້ດຽວນີ້ ມັນໄວ້ໃຈກັນບໍ່ໄດ້. ນັ້ນຄືຄົນບໍ່ມີສິນ ຕົວະຍົວະຫຼອກລວງສາລະພັດເລີຍ ບ້ານເມືອງເດືອດຮ້ອນເລີຍ. ເພາະຫຍັງ? ເພາະຄົນບໍ່ມີສິນ. ສິນນີ້ບໍ່ໄດ້ຊື້ ແລ້ວກໍບໍ່ໄດ້ເສຍເງິນຈັກກີບເລີຍນະ ສິນ. ແຕ່ເຮົາເຮັດບໍ່ໄດ້ ເພາະຫຍັງ? ມັນບໍ່ເຂົ້າໃຈນີ້ແຫຼະ ເຫັນບໍ່? ສິນຫ້າຍັງບໍ່ຄົບລະ ບາງຄົນໄດ້ແຕ່ສິນສອງ ແມ່ນຢູ່ບໍ່? ບໍ່ຄົບເດ້ສິນຫ້າ ນັ້ນແຫຼະ. ພາວະນາໄມ ບຸນສຳເລັດໂດຍການຈະເລີນພາວະນາ. ໂຕນີ້ແຮ່ງກະຍາກ ບາດພວກເຮົາກໍຊິພາໄປທຳສະມາທິ ໂອ້ຍ ບໍ່ໄຫວແລ້ວ ເພິ່ນວ່າບໍ່ໄດ້ ເຫັນບໍ່? ຍາກທີ່ສຸດເລີຍ ແທນທີ່ເພິ່ນຢາກໃຫ້ໄດ້ໂຕສູງຂຶ້ນໄປ ເຮົາບໍ່ໄຫວ ບໍ່ໄຫວແລ້ວ ຕາຍຄັກໆ ເພິ່ນວ່າ ເຫັນບໍ່? ເພື່ອຊິໃຫ້ຈິດໃຈສະຫງົບຫັ້ນນະ. ຈິດໃຈບໍ່ສະຫງົບ ວຸ່ນວາຍ ສໍ້ສົນສາລະພັດເລີຍ. ຕໍ່ມາເວີຍຍະວັດຈະໄມ ຂົນຂວາຍໃນກິດອັນຊອບ ບໍ່ໄດ້ເສຍເງິນ ບອກຂ່າວໄປຊື່ໆ. ອະປັດຈະຍະນາໄມ ອ່ອນນ້ອມຖ່ອມຕົນ ເປັນບຸນ. ຕໍ່ມາອີກ ປັດຕິທານາໄມ ບຸນສຳເລັດໂດຍການໃຫ້ສ່ວນບຸນ. ປັດຕານຸໂມທະນາໄມ ອະນຸໂມທະນາບຸນ ເຫັນຄົນອື່ນເຮັດດີກໍສາທຸນຳ ດີໃຈດ້ວຍ ເປັນບຸນທັງນັ້ນແຫຼະ ບໍ່ໄດ້ເສຍເງິນ. ຕໍ່ມາອີກ ທຳມະເທສະນາໄມ ສະແດງທຳເປັນບຸນ. ຕໍ່ມາ ທຳມະສະວະນາໄມ ຟັງທຳເປັນບຸນ ເຮັດໃຫ້ຈິດສະຫງົບ. ສຸດທ້າຍ ທິດຖຸຊຸກຳ ທຳຄວາມເຫັນໃຫ້ຕົງໃຫ້ຖືກຕ້ອງ. ໂຕນີ້ສຳຄັນທີ່ສຸດ. ຄົນເຮົານີ້ມັນຢູ່ທີ່ຈຸດນີ້ແຫຼະ. ມີຄວາມເຫັນຜິດກະເຮັດຜິດ, ມີຄວາມເຫັນຖືກກະເຮັດຖືກ. ຄົນມັນມີຄວາມເຫັນຜິດ ມັນຊິເຮັດຖືກເປັນຊະບໍ? ມັນກະເຮັດຕາມຄວາມເຫັນມັນຫັ້ນແຫຼະ. ຫັ້ນແຫຼະ ຖ້າມີຄວາມເຫັນຖືກກະເຮັດຖືກ. ໃຫ້ບອກທານະໄມສົມບູນ 10 ປະການ, ເສຍເງິນຢ່າງດຽວ ໃນຕົວທານະໄມ. ເອົາ ມື້ນີ້ຊິເວົ້າເລື່ອງສັບປຸລິສະທານແປດປະການໃຫ້ຟັງ. ການໃຫ້ຂອງຄົນສະຫຼາດແປດຢ່າງ. ຄັນສະຫຼາດໃຫ້ຫຍັງກະ ເຮັດຫຍັງກະ ມັນກະເປັນບຸນຫຼາຍ ໄດ້ຫຼາຍຫັ້ນນະ. ອັນທີໜຶ່ງ ໃຫ້ຂອງສະອາດ. ຈື່ໄວ້ເດີ ໃຫ້ຂອງສະອາດກະຍ່ອມໄດ້ຂອງສະອາດ. ສະອາດ ເຫັນບໍ່ ຜູ້ເຖົ້າແຕ່ກີ້ເຮັດຢູ່ຄົວກິນ ຜ່າເຂົ້າຜ່າປາ ຢ້ານເສັ້ນຜົມມັນຕົກໃສ່. ເຂົາເຈົ້າເຮັດຢ່າງສະອາດແທ້ໆເດ້. ສະອາດສະອ້ານ ແມ້ແຕ່ກາຍໃຈຂອງເຮົາ. ຂອງນີ້ກະສະອາດ. ແລ້ວກະໃຫ້ຂອງປານີດ. ຂອງປານີດ ຄືຂອງລະອຽດ ຂອງດີ ວ່າຊັ້ນເຖາະໄປ. ກະດີສ່ຳເຮົາມີຫັ້ນແຫຼະ. ນີ້ແຫຼະຄືຈັ່ງຊີ້ນີ້ ເຮັດດ້ວຍຄວາມປານີດຫັ້ນນະ. ກະສ່ຳເຮົາຢູ່ເຮົາກິນ ກະບໍ່ໄປທຽບກັບຂອງເສດຖີເຂົາຫັ້ນນະ. ສ່ຳຂອງເຮົາມີ ເຮົາຢູ່ເຮົາກິນ ແຕ່ຂອງປານີດ ໃຫ້ຂອງສະອາດໄດ້ຂອງສະອາດ ໃຫ້ຂອງປານີດກະໄດ້ຂອງປານີດ. ຕໍ່ມາອີກ ໃຫ້ຂອງສົມຄວນ. ຄວນໃຫ້ນະ ສົມຄວນແກ່ສະມະນະສາຮູບນີ້ແຫຼະ. ຄືພະເພິ່ນໃຊ້ສິ່ງໃດ ສິ່ງໃດຊິຄວນແກ່ເພິ່ນຫັ້ນນະ ຫັ້ນແຫຼະ ຄືຂອງສົມຄວນ. ເຫັນບໍ່ ອັນເຮົາເຄີຍເຫັນບາງບ້ານ ເຂົາເຈົ້າເຮັດບຸນ ເຂົາເຈົ້າເອົາສິ້ນ ເອົາສົ້ງ ເອົາເສື້ອ ໃສ່ໃນກອງບຸນ ມັນຄວນຢູ່ບໍ່? ບໍ່ ມັນບໍ່ຄວນເດ້ ເພາະວ່າພະເພິ່ນບໍ່ໄດ້ໃສ່ສິ່ງນັ້ນຫັ້ນເດ້. ແມ່ນເຮົາຢາກໃຫ້ພໍ່ໃຫ້ແມ່ເຮົາຫັ້ນນະ ພໍ່ແມ່ນຸ່ງສົ້ງນຸ່ງເສື້ອນຸ່ງສິ້ນ ຢາກເອົາສິ້ນໃຫ້ຊີ້ ແຕ່ພະເພິ່ນພັດບໍ່ໄດ້ນຸ່ງສິ້ນນຸ່ງສົ້ງນຸ່ງເສື້ອ ກະຄວນຈະໃສ່ຜ້າໃຫ້ເພິ່ນຫັ້ນນະ. ນັ້ນແຫຼະຄືສົມຄວນ. ຊິນີ້ເອົາເຫຼົ້າມາເຄນໃຫ້ຍາຄູ ເບຍເຄນໃຫ້ຍາຄູ ສົມຄວນບໍ່? ມັນບໍ່ຄວນຢ່າງຍິ່ງເລີຍແຫຼະ ເຫັນບໍ່? ມັນບໍ່ຄວນ. ສະນັ້ນໃຫ້ຂອງສົມຄວນ ເພິ່ນວ່າ ຄວນໃຫ້ ຕ້ອງເຂົ້າໃຈ ບໍ່ແມ່ນໃຫ້ຕາມໃຈທີ່ເຮົາຢາກໃຫ້. ແມ່ນ ລາງຄົນກະຖຽງໄດ້ ໂອ້ຍ ຂອງຂ້ອຍ ເພິ່ນວ່າ ຂ້ອຍຢາກໃຫ້ໄດ້ຢ່າ ຂ້ອຍບໍ່ຖຽງ. ເຈົ້າຢາກໃຫ້ຈັ່ງໃດກະເລື່ອງຂອງເຈົ້າດອກ ແຕ່ຂ້ອຍເວົ້າຫຼັກການໃຫ້ຟັງຊື່ ເພື່ອຊິເອົາໄປປະພຶດໃຫ້ມັນຖືກ ມັນຈັ່ງໄດ້ບຸນຫຼາຍຫັ້ນນະ. ໃຫ້ຂອງສົມຄວນ ແລ້ວກະໃຫ້ຖືກການ ໃຫ້ຕາມການ. ໃຫ້ຖືກການ ຖືກເວລາຫັ້ນນະ. ໃຫ້ຖືກການຈັ່ງໃດ? ຄືຍາມນີ້ແຫຼະ ພະເພິ່ນສັນຫຍັງ ສັນໄດ້ເນາະ ແຕ່ຄາທ່ຽງກັບລົງເມືອ ຫາມື້ເຊົ້າ ສັນເຂົ້ານ້ຳໂພຊະນາຫານ. ຕອນຍາມມື້ແລງເດ້ຊະ ເອົາພາເຂົ້າໄປເຄນໃຫ້ຍາຄູບໍ? ມັນບໍ່ຖືກການແດ່ເນາະ ແມ່ນບໍ່? ຍາຄູກິນເຂົ້າແລງມັນບໍ່ໄດ້ເດ້ ມັນຜິດສິນ. ມັນຜິດສິນ ກະບໍ່ຄວນຕົວນັ້ນ ບໍ່ຖືກການແລ້ວ. ຍາມມື້ແລງເຮົາກະເອົາພວກນ້ຳເດ້ ວກນ້ຳອີ່ຫຍັງໄປຖວາຍ ພວກນົມ ພວກອີ່ຫຍັງຫັ້ນນະ ກາແຟ ໂອວັນຕິນ ຫຍັງຕ່າງໆ ທີ່ເພິ່ນສັນໄດ້ຫັ້ນແຫຼະ. ນັ້ນແຫຼະຄືຖືກການ ຖືກກາລະເທສະ. ຄືຍາມຮ້ອນ ເຮົາຄວນຈະເອົາອີ່ຫຍັງໄປຖວາຍ? ມັນຮ້ອນກໍເອົາພັດລົມມາແຫຼະເນາະ ໃຫ້ເພິ່ນໄດ້ເຢັນ. ຍາມໜາວເດ້ຊະ ເອົາຜ້າຫົ່ມ. ບໍ່ແມ່ນຍາມໜາວເອົາພັດລົມໄປເຄນໃຫ້ເພິ່ນ ໂອ້ ເພິ່ນກໍຕັ້ງຄອງໝອກຢູ່ຫັ້ນແຫຼະ ໃຜຊິກ້າເປີດ ມັນໜາວເນາະ. ຍາມຮ້ອນເພິ່ນເອົາຜ້າຫົ່ມນວມໄປເຄນໃຫ້ເພິ່ນຕຸ້ມ ເພິ່ນກໍບໍ່ຕຸ້ມຄືເກົ່າ ມັນບໍ່ຖືກການມັນເດ້ ແມ່ນແຕ່ວ່າ ມັນຄືໃຫ້ຖືກການ ຖືກກາລະເທສະ ຖືກເວລາ ຖືກບຸກຄົນ ຖືກສະຖານທີ່. ຈັກຢ່າງແລ້ວ ໃຫ້ຂອງສະອາດ ໃຫ້ຂອງປານີດ ໃຫ້ຖືກການ ໃຫ້ຂອງສົມຄວນ. ເລືອກແລ້ວຈຶ່ງໃຫ້ ເອົາ ຕົວນີ້ກໍສຳຄັນເດ້ ວິຈະຍະທານັງເທຕິ ເລືອກແລ້ວຈຶ່ງໃຫ້. ຂອງເຮົານີ້ກໍຄືກັນ ເຮົາກໍຄັດເລືອກເຟັ້ນວ່າດີທີ່ສຸດແຫຼະ. ທີນີ້ຜູ້ຮັບເດ້ບາດ ຮັບກໍເລືອກຄືກັນອີກ ເລືອກເຂດບຸນເດ້ບາດນີ້. ແມ່ນຢູ່ ໃຫ້ທານນີ້ ໃຫ້ສັດກໍໄດ້ຄືກັນບຸນຫັ້ນນະ ແຕ່ວ່າບຸນກໍຕ່າງເຂດກັນເດ້. ເຮົາໃຫ້ສັດເດລະສານນີ້ 100 ເທື່ອ ບໍ່ທໍ່ໃຫ້ຄົນເທື່ອໜຶ່ງເດ້. ໃຫ້ສັດເດລະສານນັ້ນ 100 ຄັ້ງຫັ້ນ ຜົນຂອງມັນນະ ບໍ່ໄດ້ເທົ່າໃຫ້ຄົນເທື່ອດຽວ. ເບິ່ງດູ ໂອ້ ມັນກໍຫຼຸບເດ້ເນາະ ຄັນເຮົາບໍ່ເຂົ້າໃຈແມ່ນບໍ່? ທີນີ້ໃຫ້ຄົນບໍ່ມີສິນມີທຳນີ້ນະ 100 ຄັ້ງ ຜົນຂອງມັນນະ ອານິສົງຂອງມັນ ປະໂຫຍດຂອງມັນນະ ບໍ່ທໍ່ໃຫ້ຜູ້ເພິ່ນມີສິນມີທຳພຽງຄັ້ງດຽວ. ເບິ່ງດູ ເຮົາຊິເລືອກເອົາແນວໃດບາດນະ? ຖ້າຜູ້ເພິ່ນເຄີຍສະດັບຮັບຟັງ ສະຫຼາດ ມີປັນຍາ ເພິ່ນທຳໜ້ອຍໜຶ່ງ ເພິ່ນກໍມີຜົນຫຼາຍ ເພາະເພິ່ນສະຫຼາດໃຫ້. ທີນີ້ໃຫ້ຄົນມີສິນມີທຳທຳມະດາຂອງເຮົານີ້ ເປັນ 100 ຄັ້ງ ອານິສົງຍັງບໍ່ທໍ່ໃຫ້ນັກບວດນອກສາສະໜາພຽງຄັ້ງດຽວເດ້. ນັກບວດນອກສາສະໜາຫັ້ນ ຄືໝາຍເຖິງພະລືສີສີໄພ. ເຄີຍເຫັນຢູ່ບໍ່ພະລືສີອອກ? ແມ່ໃຫຍ່ ເຄີຍເຫັນແຕ່ເຂົາເຈົ້າປັ້ນຮູບນະບໍ? ຄືແທ້ໆວ່າຈິ. ຖາມວ່າເຈົ້າເຄີຍເຫັນແລ້ວບໍ່? ບໍ່ແລ້ວ ເພິ່ນວ່າ ເພິ່ນຍັງຮູ້ວ່າຄື ເຫັນຮູບຊື່ໆ ຈັ່ງແມ່ນຄືແທ້ໆ ຜູ້ປັ້ນກໍໄດ້ວ່າຊັ້ນເດ້. ມາຖາມວ່າເຄີຍເຫັນພະລືສີແລ້ວບໍ່? ບໍ່ ກໍວ່າ ເອົ້າ ເພິ່ນຍັງວ່າຄືຢູ່. ນີ້ນັກບວດນອກສາສະໜານີ້ ເຂົາເຈົ້າກໍຖືສິນຫ້າຂອງເຂົາເຈົ້າແຫຼະ ແຕ່ເຂົາເຈົ້າບໍ່ຂ້າສັດຕັດຊີວິດເດ້ພວກນີ້ນະ ເຂົາເຈົ້າຮັກສາໄດ້ເດ້. ໄປຫາກິນເຜືອກກິນມັນຈັ່ງຊີ້ນະ. ເພາະສະນັ້ນເຮົາໃຫ້ເຂົາຍັງໄດ້ອານິສົງຫຼາຍກວ່າໃຫ້ຄົນມີສິນມີທຳທຳມະດາໄດ້ ເພາະເຂົາເຈົ້າກໍໄປຝຶກເຂົາເຈົ້າເດ້. ນະ ມັນເປັນບຸນ. ທີນີ້ໃຫ້ພວກພະລືສີສີໄພເປັນ 100 ຄັ້ງ ອານິສົງກໍບໍ່ທໍ່ໃຫ້ພະໃນພຸດທະສາສະໜາພຽງຄັ້ງດຽວ. ເບິ່ງດູ ຫ່າງເຂດບໍ່ພະ ທຸສິນສ່ຳດອກ. ທຸສິນ ທຸແປວ່າບໍ່ດີ ຊົ່ວຍາກ ສິນດ່າງພ້ອຍຫັ້ນນາ ສິນບໍ່ບໍລິສຸດນີ້. ຄືຄົນປ່ວຍນີ້ແຫຼະ ເປັນໂລກຂີ້ຫິດ ຂີ້ເກື້ອນ ຂີ້ກາກນະ ບໍ່ທັນຕາຍຫັ້ນເດ້ ຍັງໄດ້ບຸນຫຼາຍກວ່າໃຫ້ພະລືສີສີໄພນີ້. ທີນີ້ໃຫ້ພະທຸສິນ ໃຫ້ພະບໍ່ມີສິນມີທຳຫັ້ນນະ ກິນເຂົ້າແລງແກງຮ້ອນ ສາລະພັດ ເປັນ 100 ຄັ້ງ ອານິສົງບໍ່ທໍ່ໃຫ້ເພິ່ນຜູ້ມີສິນມີທຳພຽງຄັ້ງດຽວນະ. ເບິ່ງດູ ເຮົາຊິເລືອກເອົາຈັ່ງໃດບາດນະ? ທີນີ້ໃຫ້ພະປຸຖຸຊົນເປັນ 100 ຄັ້ງ ກໍບໍ່ທໍ່ໃຫ້ພະອະລິຍະເຈົ້າພຽງຄັ້ງດຽວ. ນີ້ເພິ່ນປຽບທຽບນະ ນີ້ໄລ່ໃຫ້ຟັງເຂດບຸນຫັ້ນນະ. ແລ້ວກໍໄລ່ຂຶ້ນໄປຈົນຮອດໃຫ້ພະໂສດາບັນເປັນ 100 ເທື່ອ ກໍບໍ່ທໍ່ໃຫ້ພະສະກິທາຄາມີພຽງຄັ້ງດຽວ, ໃຫ້ພະສະກິທາຄາມີພຽງ 100 ຄັ້ງ ກໍບໍ່ທໍ່ໃຫ້ພະອະນາຄາມີພຽງຄັ້ງໜຶ່ງ, ໃຫ້ພະອະນາຄາມີ 100 ຄັ້ງ ກໍບໍ່ທໍ່ໃຫ້ພະອະລະຫັນຄັ້ງໜຶ່ງ, ໃຫ້ພະອະລະຫັນເປັນ 100 ກໍບໍ່ທໍ່ໃຫ້ພະປັດເຈກ, ໃຫ້ພະປັດເຈກເປັນ 100 ກໍບໍ່ທໍ່ໃຫ້ພະສຳມາສຳພຸດທະເຈົ້າພຽງຄັ້ງດຽວ. ແຕ່ສຸດທ້າຍພະພຸດທະເຈົ້າເພິ່ນວ່າ ໃຫ້ທານໃຫ້ແກ່ພະເຈົ້າອົງດຽວພຸ້ນນະ. ກໍຍັງບໍ່ທໍ່ຖວາຍສົງ ອັນມີພະພຸດທະເຈົ້າເປັນປະທານ ພຽງຄັ້ງດຽວ. ຫາກຄືສຸດທ້າຍເພິ່ນກໍຊີ້ລົງໃສ່ສົງ. ສົງນີ້ໝາຍເຖິງພະສົງ ແຕ່ສີ່ອົງຂຶ້ນໄປຫັ້ນແຫຼະ. ແຕ່ຄັ້ງພຸດທະການເພິ່ນ ອະລິຍະສາວົກເພິ່ນ ຄູ່ແຫ່ງບຸລຸດສີ່ຄູ່ ນັບລຽງຕູບຸລຸດແປດບຸລຸດ ນັ້ນແຫຼະຄືສົງ ພະອະລິຍະເຈົ້າ. ແຕ່ອັນນີ້ສົມມຸດຕິສົງ ພວກໄທເຮົານີ້ ສີ່ອົງຂຶ້ນໄປຖືວ່າເປັນສົງ. ເພາະສະນັ້ນມື້ນີ້ກໍກາຍແລ້ວ 14 ອົງລະເດ້ ກໍຖືວ່າເຮົາເຮັດຖືກ ເຂົ້າໃຈບໍ່? ກໍບໍ່ໄດ້ຍາກອີກເດ້ນີ້ ບໍ່ໄດ້ໄປຫາມົນຍາກອີກຊ້ຳບາດ. ມົນກໍຈັບໂທລະສັບມົນກໍໄດ້ ແມ່ນແຕ່ວ່າເພິ່ນກໍມາເອງຊ້ຳ ມັນກໍງ່າຍໆຊ້ຳ ເອົາຢູ່ບ່ອນດຽວອີກຊ້ຳ ບາດນີ້ກໍພໍລະ. ຄັນແມ່ນບາງບ່ອນນີ້ໄປຫາຫຼາຍໝ່ອງເຕີບໄດ້ຈັ່ງຊິໄດ້. ທີນີ້ ແລ້ວກໍທານໃຫ້ຜູ້ຝຶກຕົນ. ອັນນີ້ເພິ່ນມາຝຶກຕົນເດ້ນີ້ ພະນະ ເພິ່ນມາແຕ່ພູເຂົາຄວາຍກໍມີ ເພິ່ນບໍ່ເຄີຍມາຈັກເທື່ອກໍມີ ເພິ່ນມາປະຕິບັດນຳທີ່ວັດ ມາຢູ່ປະຕິບັດ. ພຸ້ນແຫຼະ ວັນທີ 17 ເພິ່ນຈັ່ງຊິອອກ ນີ້ກໍຍັງຊິມາອີກເລື້ອຍໆອີກ ແຕ່ລະມື້ເພິ່ນກໍມາ. ແມ່ກອງວ່າ ໂອ້ ໄດ້ຈັກ 20 ຄະແນນ ບຸນເຈົ້າບໍ່ຮອດແລ້ວວ່າ ຄັນແມ່ນລໍອີກຈັກສີ່ຫ້າມື້ຊິຮອດ 20 ຢູ່ ກໍເລີຍວ່າ ເພາະເພິ່ນມາມື້ລະອົງສອງອົງເດ້. ເອົາ ສ່ຳນີ້ກໍດີເລີຍແຫຼະເນາະ ຖືວ່າພູມໃຈເລີຍແຫຼະ ໄດ້ສ່ຳນີ້ກໍບຸນເຮົາແຫຼະ ເພາະວ່າມາທຳບຸນຕອນເພິ່ນມາປະຕິບັດຫັ້ນນະ ຖືວ່າເປັນບຸນເດ້. ເພິ່ນມາຂັດເກົາເດ້. ຕື່ນບັກເດິກໆ ຜູ້ຍ່າງເສສັດປັດຖະວິງພຸ້ນ. ເອົ້າ ບໍ່ໄດ້ບຸນຈັ່ງຊີ້ກໍຈັກຊິວ່າແນວໃດແຫຼະເນາະ. ເພິ່ນກໍຝຶກແຫຼະ ເພິ່ນກໍບໍ່ຢາກໄຫວຄືກັນແຫຼະ ຈັກວ່າຊິຫຼາບກໍມີບໍ່ຈັກ ມານີ້ ມັນຈະບໍ່ມາຈັກເທື່ອຢູ່ວັດ ອັນນີ້ຕື່ນເດິກພະໂລ ມັນຊິວ່າບໍ່ຈັກເນາະ. ແຕ່ເຮົາບໍ່ເຫັນຫຼາບເດ້ ກໍເຫັນມາເລື້ອຍໆຢູ່ເດ້ລະ. ທຳອິດກໍຢາກຫຼາບຢູ່ ມັນຢາກຮ້າຍຢູ່ຫັ້ນແຫຼະ. ນອນກຳລັງຫຼັບໆ ຄູບາຕຸງເພິ່ນໄປຕີລະຄັງບາດນີ້ ໂອ້ຍ ຕາຍຄັກໆບາດນີ້. ໝາຫອນສະໜັ່ນ ບາດຊິລຸກຢູ່ໄດ້ບໍ່ ກໍໄດ້ລຸກມານັ່ງນຳກັນ ໄດ້ຝຶກຕົນ. ນັ້ນ ແຕ່ວ່ານີ້ຄືເຂດຂອງມັນຕ່າງກັນ ເລືອກແລ້ວຈຶ່ງໃຫ້ ເຂົ້າໃຈບໍ່? ແບບຄິດວ່າດີທີ່ສຸດແຫຼະສຳລັບເຮົາ. ໂອ້ ອາດຕະມານີ້ເຂົ້າໃຈ ຄັນແມ່ນອາດຕະມາເປັນຄົນນີ້ ຫ້ວຍ ຂ້ອຍຈັກແມ່ນຊິຮູ້ຈັກວິທີເຮັດບຸນຄັກປານຫຍັງເລີຍ. ຜູ້ໃດບໍ່ເປັນຕາໃຫ້ຈ້າງກໍບໍ່ໄດ້ກິນຂອງຂ້ອຍເດີ ອີ່ຫຼີ. ເປັນຫຍັງເຮົາຮູ້ເດ້ເວີຍ ເຮົາໄດ້ສຶກສາມາ. ນັ້ນແຫຼະ ເລືອກແລ້ວຈຶ່ງໃຫ້ ເພິ່ນນະ ມັນຊິໄດ້ສູງຂຶ້ນໄປ. ຄິດວ່າດີທີ່ສຸດຫັ້ນແຫຼະໄປ. ຖ້າມັນບໍ່ໄດ້ອີ່ຫຼີກໍຈຳເປັນແຫຼະ ຈັ່ງໃດກໍໄດ້ໃຫ້ແຫຼະ ມັນບໍ່ມີເດ້ຊັ້ນນະ. ຖ້າມັນມີຢູ່ກໍເລືອກ ແມ່ນຕົວະເນາະ. ຄືເຮົາເກັບໝາກໄມ້ ໝາກກະທັນເຕັມກະຕ່າຢູ່ ເຈົ້າຊິກິນມົ້ວບໍ່? ໂອ້ຍ ເຈົ້າກໍເລືອກແຕ່ໜ່ວຍມັນຄັກໆ ແລ້ວກິນກ່ອນເນາະ ແມ່ໃຫຍ່. ກິນໄປກິນມາ ມັນຊິເບິດແລ້ວບາດນີ້ ຂີ້ຮ້າຍ ມັນກໍເປັນງາມຕົວະ ມັນບໍ່ມີເດ້ຊະ ແມ່ນແຕ່ວ່າ ທຳອິດໝາກນີ້ແມງເຄຍໄປ ກິນໝາກໃໝ່ກ່ອນ ກິນໝາກດີເບິດແລ້ວບາດ ເຫຼືອແຕ່ໝາກບໍ່ດີ ມັນກໍຕ້ອງມີຕົວດີລື່ນຢູ່ໃນຫັ້ນແຫຼະເນາະ. ກິນລົງໄປ ກິນລົງໄປ ຈົນເຫຼືອໝາກສຸດທ້າຍພຸ້ນແຫຼະ. ມັນເປັນຊັ້ນ ນີ້ຄືເລືອກແລ້ວຈຶ່ງໃຫ້ ເພິ່ນວ່າ ຄືວ່າຄິດວ່າດີທີ່ສຸດຫັ້ນແຫຼະ ເລືອກ. ຕໍ່ມາອີກ ໃຫ້ເນືອງນິດ ໃຫ້ບ່ອຍໆ ໃຫ້ເລື້ອຍໆ. ອາດຕະມາເຄີຍໄດ້ຍິນເຂົາເຈົ້າວ່າ ໂອ້ຍ ປີໜ້າຢູ່ດີມີແຮງຈັ່ງຊິເຮັດບຸນ. ປຸ້ຍ ເພິ່ນຊິຮອດປີໜ້າບໍ່ບຸ ຈັກວ່າຊິຕາຍກ່ອນປີໜ້າກໍບໍ່ຈັກເນາະ. ຍາມໃດເພິ່ນບໍ່ຢູ່ດີມີແຮງ ກໍດຽວວ່າມັນຢູ່ດີມີແຮງຫຼາຍກວ່າມັນບໍ່ມີແຮງເດ້ເນາະ ແມ່ນບໍ່? ຫັ້ນແຫຼະ ເຮົາລະບໍ່ເຂົ້າໃຈ. ປີໜ້າຢູ່ດີມີແຮງຈັ່ງຊິເຮັດບຸນ ເພິ່ນວ່າ. ໂອ້ຍ ເທື່ອບໍ່ຮອດປີໜ້າກໍເລີຍບໍ່ໄດ້ເຮັດເລີຍບາດນີ້. ຄືໃຫ້ເນືອງນິດ ໃຫ້ເລື້ອຍໆຫັ້ນແຫຼະ. ໜ້ອຍກໍຊ່າງ ເກັບເລັກປະສົມໜ້ອຍ ຄືກັນກັບເມັດຝົນເດ້ ມັນກໍຕົກເມັດນ້ອຍໆ ນ້ອຍໆ ມັນບໍ່ໄດ້ເມັດສ່ຳກຳປັ້ນເດ້ ເມັດຝົນນະ. ບັດສຸດທ້າຍເຫັນບໍ່ ມັນຖ້ວມທີບ ມັນຕົກດຸ. ນັ້ນເພິ່ນໄດ້ວ່າໃຫ້ບ່ອຍໆ ໃຫ້ເນືອງນິດ ມັນສະສົມເດ້ ສະສົມໄວ້ ມັນກໍຫຼາຍເອງ. ຖ້າໃຫ້ມັນມີພ້ອມບາດດຽວ ໂອ້ ມື້ໃດຊິໄດ້ທຳຈັກເທື່ອເນາະ. ຈັກໜ້ອຍກໍຕາຍກ່ອນ ແລ້ວກໍບໍ່ໄດ້ທຳແລ້ວ. ນັ້ນແຫຼະ ເວລາເຮົາຕ້ອງການບຸນ ບັດຢາກໃຫ້ບຸນມາຊ່ອຍ ບັດບຸນບັດທຳຫ່າງໆເນາະ ໂອ້ຍ ບັດຢາກໄດ້ ບັດຢາກໄດ້ດີໆ ມັນມາຊິໄດ້ ຊ່າງເວົ້າແມ່ນຕົວະ. ກໍໃຫ້ເລື້ອຍໆ ສະສົມໄປແຫຼະ. ບໍ່ແມ່ນແຕ່ວ່າໃຫ້ທານເດ້ ບຸນ 10 ຢ່າງທີ່ອາຈານເວົ້ານະ ມັນສະສົມໄວ້ຫັ້ນນະ. ເອ ບໍ່ມີແນວທານ ກູຊິເອົາໂຕນີ້ ເຮັດໂຕນີ້ ແມ່ນແຕ່ວ່າມັນເສຍໂຕດຽວເທົ່ານັ້ນເດ້ ເສຍເງິນ ຄືທານນາໄມ ອາມິສະທານ ນອກຈາກຫັ້ນບໍ່ໄດ້ເສຍ ໄປຂົນຂວາຍ ໄປຊ່ອຍເຫຼືອເກື້ອກູນ ກໍເປັນບຸນທັງນັ້ນແຫຼະນັ້ນນະ ຖ້າມີປັນຍາຫັ້ນນະ. ທີນີ້ ກ່ອນໃຫ້ທຳຈິດໃຈໃຫ້ຜ່ອງໃສ ກ່ອນໃຫ້ນີ້ ຄືຂະນະທີ່ໃຫ້ນີ້ ທຳຈິດໃຈໃຫ້ສະບາຍ ໃຫ້ຜ່ອງໃສ ຢ່າໃຫ້ມັນເສົ້າໝອງ. ໃຫ້ໄປແລ້ວ ທຳໃຈໃຫ້ເບີກບານ ເບີກບານໃຈ. ນີ້ຄືຄົບຖ້ວນເລີຍ. ນີ້ເພິ່ນເອີ້ນວ່າ ໄອ້ສັບປຸລິສະທານແປດຢ່າງພຸ້ນເດ້ ຄືການໃຫ້ຂອງຄົນສະຫຼາດ ເພິ່ນວ່າ. ຈື່ຢູ່ບໍ່? ຈື່ຈັກອັນຢູ່ບໍ່? ຈື່ແລ້ວນຳໄປເຮັດເດີ ເຮັດໃຫ້ມັນຖືກ ມັນຈັ່ງໄດ້ຫຼາຍແມ່ໃຫຍ່. ຢ່າສູ່ໄປມາກດ້ວຍພິທີລີຕອງອີ່ຫຍັງຕ່າງໆ ໂອ້ຍ ສົມປູສົມປຸຍຫັ້ນນະ. ເຮົາເອົາແກ່ນມັນໂລດ. ອັນນີ້ເຂົ້າວັດຕັ້ງແຕ່ນ້ອຍຈົນເຖົ້າ ຍັງບໍ່ສະຫຼາດຢູ່ແມ່ນແຕ່ວ່າ ໂອ້ຍ ກໍເສຍດາຍຫັ້ນແຫຼະເນາະ. ຊັບທີ່ຫາໄດ້ມາບໍ່ແມ່ນງ່າຍ ສ່ວນຊິໄດ້ມາທານຫັ້ນນະ ກໍຈະສະຫຼາດໃນການເຮັດບຸນ ຈັ່ງໄດ້ບຸນຫຼາຍ. ທີນີ້ ຫຼັງຈາກເຮົາໃຫ້ທານທີ່ວ່າມານີ້ນະ ມັນເປັນບຸນ ເປັນບຸນຫຼາຍ ເຮົາກໍອຸທິດບຸນໃຫ້ຜູ້ຕາຍຫັ້ນນະ. ນີ້ແຫຼະ ເຮົາແຈກເຂົ້າຫັ້ນນະ ອຸທິດແປວ່າເຈາະຈົງ ເຈາະຈົງໃຫ້ ທີ່ລາຍຊື່ທີ່ກ່າວມາຫັ້ນນະ. ເວລາພະເພິ່ນໃຫ້ພອນເນາະ ອະນຸໂມທະນາ ເຮົາກໍອຸທິດບາດນີ້. ບາງຄົນກໍຢາກຢາດນ້ຳ ຢາກຢາດກໍຢາດ ບໍ່ເປັນຫຍັງ ຫຼືວ່າບໍ່ຢາກຢາດກໍບໍ່ເປັນຫຍັງ. ນົບມືນ້ອມຈິດໄປ ເວົ້າໃນໃຈເຮົານີ້ນະ. ສົມມຸດວ່າ ຢູ່ໃສວະ ກະດາດຢູ່ນີ້ ນີ້ແຫຼະ ເຮົານຶກໄປ ສາທຸເດີ ບຸນກຸສົນສ່ວນນີ້ຈົ່ງໄປຮອດໄປເຖິງພໍ່ເຖົ້າກ້ອມ ຈັ່ງຊີ້ນະ ແມ່ເຖົ້າສວຍ ເຖົ້າພູທອນ ເຖົ້າຂວັນໄຊ ເຖົ້າພູທອງ ເຮົານຶກໄປ ນຶກຈົນເຫັນໜ້າເຂົາພຸ້ນແຫຼະ. ເຂົ້າໃຈບໍ່? ເອົ້າ ຖ້າເຈົ້າຢູ່ທີ່ໃດ ຢູ່ໃນຖານະທີ່ຊິໄດ້ຮັບ ກໍຂໍຈົ່ງໄດ້ອະນຸໂມທະນາເອົາເດີ. ນີ້ແຫຼະຄືອຸທິດ ເຂົາເຈົ້າອຸທິດແບບເຈາະຈົງ. ແຕ່ຕົງກັນຂ້າມ ເຮົາບໍ່ໄດ້ອຸທິດຫັ້ນນະ ມັນບໍ່ໄດ້ໄດ້ເດ້. ເຫັນບໍ່ ໄປອົງກອນສິລິວັດເພິ່ນລາຍໝາກໄມ້ເວົ້າ ຈັກແມ່ນຫຍັງ ແຕ່ແມ່ນຫຍັງ. ບາດນີ້ເຈົ້າພາບກໍຈັກບໍ່ຮູ້ເລື່ອງເລີຍຫັ້ນນະ. ເຈົ້າໄດ້ຢູ່ບຸນນະ ແຕ່ຜູ້ຕາຍບໍ່ໄດ້ເດ້ ເພາະເຈົ້າບໍ່ໄດ້ອຸທິດເດ້. ໃຫ້ໃຜອຸທິດ? ເຮົາແຫຼະອຸທິດເອງ ຊິໃຫ້ຜູ້ອື່ນເວົ້າຫຍັງ? ຊັບສົມບັດເຮົາ ເຮົາຊິແບ່ງໃຫ້ຜູ້ໃດເຮົາກໍໃຫ້ ເຮົານຶກຫາຜູ້ໃດກໍນຶກ ຊິໃຫ້ຜູ້ອື່ນມາອຸທິດ ມັນບໍ່ໄດ້ເດ້. ນັ້ນແຫຼະ ນີ້ຄືເຮົາຂາດການໄດ້ຍິນໄດ້ຟັງ ເຄີຍກັນມາແນວໃດກໍແນວນັ້ນນະ. ບັດແລ້ວເຮັດບຸນຫາເຂົາມັນກໍບໍ່ໄດ້ຮັບນະ. ຖ້າເຮັດຖືກມັນໄດ້ຮັບ ບໍ່ເຖິງຂັ້ນວ່າຊິມາເຮັດຈັ່ງຊີ້ກໍໄດ້. ແຕ່ຄັ້ງພຸດທະການ ນາຍໂກຕຸຫະລິກຫັ້ນເດ້ ນາຍໂກຕຸຫະລິກ ລາວຕາຍໄປ ເມຍລາວແຈກເຂົ້າຫານາງກາລີຫັ້ນ ເຂົ້າໝໍ້ດຽວໜຶ່ງໄດ໋ ບໍ່ໄດ້ເຮັດຫຼາຍຊະໃດ. ລາວອຸ້ມໝໍ້ເຂົ້າ ຄ້ອນໝໍ້ເຂົ້າ ຊິໄປລ້ຽງງົວດອກ ໄປຖືໄປກິນລ້ຽງງົວ. ໄປເຫັນພະມາບາດ ໂອ້ຍ ລາວວ່າ ຜົວຕາຍໄປແລ້ວ ຢູ່ນຳເສດຖີ ລູກກໍຕາຍ ຢູ່ໃນທະເລຊາຍ ຢາກແຈກເຂົ້າຫາຜົວກໍບໍ່ມີເງິນມີຄຳບາດນີ້. ຄັນຍາມພໍມີຊິເຮັດບຸນ ພັດບໍ່ເຫັນພະບາດນີ້. ເອ ບາດນີ້ມັນກໍພ້ອມຕົວະ ພະກໍເຫັນແລ້ວ ເຂົ້າກໍຄ້ອນຢູ່ໃນບ່ານັ້ນແຫຼະ. ຊິແຈກເຂົ້າຫາຜົວກ່ອນ ລາວວ່າ. ລາວກໍເລີຍເອົາເຂົ້າໃສ່ບາດໃຫ້ພະ ແລ້ວກໍນຶກໃນໃຈ ເອົາ ຂໍໃຫ້ເຈົ້າໄດ້ຮັບເດີ ລູກກໍດີ ຜົວກໍດີ ແຈກເຂົ້າຫາ ໃຫ້ໄດ້ອະນຸໂມທະນາ. ພະເພິ່ນພັດຮູ້ສະຕິບາດ ພະອະລິຍະບຸກຄົນ ເພິ່ນຮູ້ວາລະຈິດ ຮູ້ຄວາມຄິດຂອງເພິ່ນນັ້ນ ເພິ່ນກໍເລີຍອະນຸໂມທະນາເນາະ ໃຫ້ພອນແຫຼະ ເວົ້າບ້ານເຮົາກໍໄດ້ ສິດທະມັດຖຸ ສິດທະມັດຖຸ ອິທັງພະລັງ ສິດທິກິດຈັງ ສິດທິລາໂພ ຊະໂຍກິດຈັງ ເອວັງໂຫຕຸ ຂໍໃຫ້ຄວາມຄິດຄວາມປາດຖະໜາເຈົ້າຈົ່ງສຳເລັດເດີ ສາທຸ. ກໍແຄ່ນັ້ນ. ປາກົດວ່າມັນໄດ້ເດ້ບາດບຸນ. ສຸດທ້າຍ ຜູ້ຜົວຕາຍໄປກໍໄປເກີດ ໄປເກີດເປັນລູກເສດຖີ. ຕໍ່ມາເມຍຕາຍໄປອີກ ໄປເປັນລູກເສດຖີ. ປາກົດວ່າເປັນສ່ຽວກັນຊ້ຳ ສອງຕະກຸນ. ບັດສຸດທ້າຍກໍໄດ້ກັນອີກຄືເກົ່າ ແຈກເຂົ້າຫາກັນໝໍ້ດຽວເລີຍນະ. ເຫັນບໍ່? ເຮັດຖືກຕ້ອງ ມັນໄດ້. ແຕ່ຄັນເຮັດບໍ່ຖືກ ເຮົາເຮັດໄປເທົ່າໃດກໍ ເຂົາກໍບໍ່ໄດ້ຮັບຫັ້ນນະ ເພາະເຮົາບໍ່ໄດ້ອຸທິດເດ້ຊະ ບໍ່ໄດ້ເຈາະຈົງໃຫ້. ລາງເທື່ອກະ ໄອ້ເຫດປັດໄຈມັນບໍ່ພ້ອມເນາະ. ເຮົາເຮັດບຸນ ບຸນມັນກໍບໍ່ແຮງ ມັນກໍບໍ່ໄດ້ ຜູ້ຕາຍກໍບໍ່ໄດ້ຮັບ. ເຫັນບໍ່? ມັນຫຼາຍໆເລື່ອງເດ້ ເພິ່ນເລົ່າໄວ້ຫັ້ນນະ. ເພາະສະນັ້ນໃຫ້ສະຫຼາດໃນການທຳບຸນ. ເອົາ ສ່ຳນີ້ແຫຼະເນາະ ເພິ່ນສັນເຂົ້າແລ້ວ. ແລະສຸດທ້າຍກໍຂໍອະນຸໂມທະນາບຸນ ຂໍອຳນາດບຸນກຸສົນທີ່ພວກທ່ານທັງຫຼາຍໄດ້ທຳໃນວັນນີ້ ກໍຂໍໄປຮອດໄປເຖິງພໍ່ເຖົ້າກ້ອມ ແມ່ເຖົ້າສວຍ ທ້າວພູທອນ ທ້າວພອນໄຊ ທ້າວພູທອງ ຖ້າເຂົາເຫຼົ່ານັ້ນຢູ່ໃນຖານະທີ່ຄວນຊິໄດ້ຮັບ ກໍຂໍໃຫ້ໄດ້ຮັບອະນຸໂມທະນາສ່ວນບຸນ. ຖ້າຕົກທຸກກໍຂໍໃຫ້ພົ້ນຈາກທຸກ, ຖ້າມີຄວາມສຸກກໍຂໍໃຫ້ສຸກຍິ່ງໆຂຶ້ນໄປ. ຖ້າຫາກວ່າດວງວິນຍານເຂົາເຫຼົ່ານັ້ນບໍ່ສາມາດຮູ້ຂ່າວສານການກຸສົນສ່ວນນີ້ ກໍຂໍຝາກກ່າວກັບເທບພະເຈົ້າເຫຼົ່າເທພາຜູ້ມີອຳນາດເປັນທິບເຈໂຕປະລິຍານ ຈົ່ງນຳຂ່າວສານການກຸສົນສ່ວນນີ້ໄປບອກເລົ່າກ່າວເຕືອນ ໃຫ້ເຂົາເຫຼົ່ານັ້ນຈົ່ງໄດ້ອະນຸໂມທະນາບຸນ. ຖ້າຕົກທຸກກໍຂໍໃຫ້ພົ້ນຈາກທຸກ, ຖ້າມີຄວາມສຸກກໍຂໍໃຫ້ສຸກຍິ່ງໆຂຶ້ນໄປ. ສຸດທ້າຍແລ້ວໄຊ ຂໍກຸສົນຜົນບຸນສ່ວນນີ້ ຈົ່ງໄດ້ຍ້ອນກັບຄືນມາຄຸ້ມຄອງປ້ອງໄພ ໃຫ້ພີ່ນ້ອງພໍ່ແມ່ທີ່ຢູ່ເບື້ອງຫຼັງ ຈົ່ງມີແຕ່ຄວາມສຸກຄວາມຈະເລີນ. ຂໍອຳນາດບຸນກຸສົນສ່ວນນີ້ ຈົ່ງໄດ້ມາຫຼອມລວມກັນເປັນຕະບະ ເປັນເດຊະ ເປັນພະລະປັດໄຈ ເອື້ອອຳນວຍໜູນສົ່ງໃຫ້ພວກທ່ານທັງຫຼາຍ ຈົ່ງໄດ້ປະສົບພົບຜ່ານແຕ່ສິ່ງທີ່ດີໆງາມໆໃນຊີວິດຂອງຕົນ ໃຫ້ຈະເລີນ ຈະເລີນໄປດ້ວຍຊັບຍົດໄມຕີຈິດມິດຕະພາບ ຄວາມຮັກຄວາມແພງ ຄວາມຮັກຄວາມອົບອຸ່ນໃນຄອບຄົວ ໃນເຮືອນຊານ ທາງສາຍງານ ແລະ ສັງຄົມ ໃຫ້ຈະເລີນໄປດ້ວຍອະລິຍະຊັບພາຍໃນຈິດໃຈ ຈະເລີນດ້ວຍສັດທາ ຈະເລີນດ້ວຍສີນ ຈະເລີນດ້ວຍສຸຕະ ຈະເລີນດ້ວຍຈາຄະ ຈະເລີນດ້ວຍປັນຍາ ອະລິຍະຍານະທຳ ນຳຕົນໃຫ້ພົ້ນໄປຈາກກອງທຸກໃນວັດຕະສົງສານ ເຖິງສຸກອັນໄພບູນ ກ່າວຄືມັກຜົນພະນິບພານ ໂດຍທົ່ວກັນທຸກທ່ານທຸກຄົນເທີ້ນ. ເອົາ ຮັບພອນເດີບາດ ຊິຢາດນ້ຳກະຢາດ. ຫັນຕະມະຍັງອະນຸໂມທະນາລັມພະກາທາໂຍ ປະນາມະເສ ຍະຖາ ວາລິວະຫາ ປູລາ ປາລິປູເຣນຕິ ສາຄະລັງ ວັງນ້ຳທີ່ເຕັມຍ່ອມຍັງສະໝຸດສາຄອນໃຫ້ບໍລິບູນໄດ້ສັນໃດ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ ທານທີ່ທ່ານອຸທິດໃຫ້ແລ້ວແຕ່ໂລກນີ້ ຍ່ອມສຳເລັດປະໂຫຍດແກ່ຜູ້ທີ່ລະໂລກນີ້ໄປແລ້ວໄດ້ສັນນັ້ນ. ອິສິຕັງ ປັດເຖຕັງ ຕຸມມັງ ຂໍອິດຕະຜົນທີ່ ທ່ານປາດຖະໜາແລ້ວ ຕັ້ງໃຈແລ້ວ. ຂິບປະເມວະ ສະມິດຈະຕຸ ຈົ່ງສຳເລັດໂດຍສັບພະລັນ. ສັບເພ ປູເຣນຕຸ ສັງກັບປາ ຂໍຄວາມດຳລິທັງປວງຈົ່ງເຕັມທີ່ ຈັນໂທ ປັນນະລະໂສ ຍະຖາ ເໝືອນພະຈັນວັນເພັນ. ມະນີໂຊຕິລະໂສ ຍະຖາ ເໝືອນແກ້ວມະນີອັນສະຫວ່າງໄສວຄວນຍິນດີ. ສັບພີຕິໂຍ ວິວັດຈັນຕຸ ຄວາມຈັງໄຮທັງປວງຈົ່ງຫາຍໄປ. ສັບປະໂລໂກ ວິນັດສະຕຸ ໂລກທັງປວງຂອງທ່ານຈົ່ງຫາຍ. ມາເຕ ພະວັດວັນຕະລາໂຍ ອັນຕະລາຍຢ່າມີແກ່ທ່ານ. ສຸຂີ ທີຄາຍຸໂກ ພະວະ ທ່ານຈົ່ງເປັນຜູ້ມີຄວາມສຸກ ມີອາຍຸຍືນ. ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂລ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ທຳສີ່ປະການຄື ອາຍຸ ວັນນະ ສຸຂະ ພະລະ ຍ່ອມຈະເລີນແກ່ບຸກຄົນຜູ້ມີປົກກະຕິໄຫວ້ກາບ ມີປົກກະຕິອ່ອນນ້ອມຕໍ່ຜູ້ໃຫຍ່ຢູ່ເປັນນິດ. ພະວະຕຸ ສັບພະມັງຄະລັງ ຂໍສັບພະມົງຄົນຈົ່ງມີແກ່ທ່ານ. ຣັກຂັນຕຸ ສັບພະເທວະຕາ ຂໍເຫຼົ່າເທວະດາທັງປວງຈົ່ງຮັກສາທ່ານ. ສັບພະພຸດທານຸພາເວນະ ດ້ວຍອານຸພາບແຫ່ງພະພຸດທະເຈົ້າທັງປວງ. ສັບພະທຳມານຸພາເວນະ ດ້ວຍອານຸພາບແຫ່ງພະທຳທັງປວງ. ສັບພະສັງຄານຸພາເວນະ ດ້ວຍອານຸພາບແຫ່ງພະສົງທັງປວງ. ສະທາ ໂສດຖີ ພະວັນຕຸ ເຕ ຂໍຄວາມສະຫວັດດີຈົ່ງມີແກ່ທ່ານທຸກເມື່ອເທີນ. ອະຍັນຈະໂຂ ທັກຂິນາ ທິນນາ ສັງຄາມິ ສຸປະຕິດຖິຕາ ທິຄານາ ຍາສະທານະໂສ ອຸປະກັບປະຕິໂສ ຍາຕິທຳໂມ ຈະຍັງ ນິທັດສິໂຕ ເປຕານະບູຈາ ຈະກະຕັງ ອຸລາລະພະລັງ ຈະ ພິກຂູນະມະນຸປປະທິນນັງ ຕຸມເຫຫິ ປຸນຍັງ ປະສຸຕັງ ອະນັບປະຄັນຕິ.